ନାଇଁ ପାରବାର୍, ଇଏ ନାଇଁ ପାରବାର୍। ନାଇଁ ପାରବାର୍ ବୋ। ହୁଡ଼ି ଦେ, ହୁଡ଼ି ଦେ, କାକା ପଡ଼ିଯିବା। ଇଏ ନାଇଁ ପାରବାର୍ ବୋ। ଇବା ଚଢ଼ି ଯିବି ଲାରି। ଏଇ ନାଇଁ ପାରବାର୍ ବୋ। ନାଇଁ ପାରବାର୍ ବୋ। ଏ ଦୁଇଟା କାଣା ପାରବେ? ମନେ ଠୁକି ଦେଲା। ବଦଲା ନେ ରେ, ଫାଇଟେ ତ ଝଡ଼ି ଯାଉ। यार, ଘେସରେ, ଘେସରେ ଲାଦି। ଇଏ ଘେସରେ ଲାଦି। ଘେସରେ ଦେଲା, ଆହା। ତା ତ ପେଲବା, ବୁଢ଼ୀ ଗିରି ନା ପେଲବା। ଦୌଡ଼ିତେ ଲାଗ୍ବା ଦା ଇହାଦେ। ଢେର ମାରଲା ରେ। ତୋର୍ ଭାଇକେ ପିଟୁଛେ, ତୋର୍ ଭାଇକେ ପିଟୁଛେ ଦେ। ତୋର୍ ଭାଇକେ ପିଟୁଛେ। ପିଟିଆ ଦେ, ପିଟିଆ। ତୋର୍ ଭାଇ ଧୁମ୍ ପିଟିଛେ। ତୋର୍ ଭାଇକେ କେତେ ପିଟି, ରକତ୍ ବାହାରୁଛେ ଦେଖେନ୍। ହେ ଦେ, ହେ ଦେ। ଇହାଦେ ନା ଛାଡ଼େ, ପିଟ। ପିଟ ଦେଇ ତାକେ। ତାର୍ ଦିଦି ନୁହେଁ ସେ, ପିଟ। ଇହାଦେ ନା ଛାଡ଼େ, ଓ ପିଟବା ଇହାନି। ଇହାନି ପିଟବା, ଓ ଆଇତେ ଗୋଟେ ନା, ନା। ଇ ହାର ମାନିଦେଲା, ବୋ, ନାଇଁ, ପେଟ୍ ଚାଲାଅ ନା। ଢେକଲ ମାରଲା। ଆଇତେ ଗୋଟେ ଢେକଲ ମାରଲା ରେ। ପୁରା ପେଟେ ପେଟେ। ଧୁମ୍ ପିଟ, ହେତାକେ, ହେତାକେ ଧୁମ୍ ପିଟ। ଢେକଲ ମାରଲା, ଆଇତେ ଗୋଟେ। ହେତାକେ ପିଟବୁ ଯା ରେ, ତୋତେ ନା ପାରବାର୍ ହେ। ଢେକଲ ମାରନେ ମାନେ। କାନ୍ତେରେ ପିଟି, ଆରେ କାନ୍ଦୁଛେ ଦେ, କାନ୍ଦୁଛେ ଦେ। ଆରେ କାନ୍ଦୁଛେ ଦେ। ପିଟ ରେ ହେତାକେ ଥାପଡ଼େ। କାର କାର ଘର ତୁମେ? ଆମର୍ ପିଲାମାନେ ଏଇଟା ତ ଏଇଟା। ଯେ ଢେକଲ ମାରଲା ଟିକେ ଦେଖ, ଫେର୍ ଢେକଲ ମାରି ପୁରା ବନେଇ କରି ବାଇ ଯାଏ। ଏଇଟା କେନ୍ ବାଲା ରେ? ଯା। କେନୁ ବାଜୁଛେ, କେନୁ ବାଜୁଛେ, ଦେଖା, ଦେଖା ଟିକେ, ଖୁଲ୍, ଖୁଲ୍ ଟିକେ, ଖୁଲ୍। ଇ ବା, ମାରିଦେଲା ରେ। ଠିକ୍ ଠୁକି ଦେଇଛେ, ଠୁକି ଦେଇଛେ। ଢେକଲ ମାରବା କେଁ, ଏକ ନମ୍ବର। ହୁଡ଼, ହୁଡ଼, ହୁଡ଼। ପଇସା ବସୁଲ କରିଦେ। ପଇସା ଦବୁ, ଢେଲ୍ ମାରି ଦେଇଛି ବୋଲି। ମାର ହୋ, ପିଟା ହୁଡ଼ା କଥା କାଣା ହଉଛ? ଦେଖ, ଠୁକ୍। ଠୁକ୍ ନାହେଲେ ତୁଇ ତାକେ ଠୁକ୍। ଠୁକ୍, ଠୁକ୍, ପିଟ୍ ରେ ଠୁକୁଛୁ ଯେ। ଆଡ଼ା ଆନ୍ ଦେମି ତୋତେ ପଛେ ଗା, ପହଲା ପିଟା ପୁଟି ହୋ। ପିଟା ପୁଟି ହୋ ପହଲା। ଓରେ, ଏ ଦେ। ଇ ବି ତ ହାର ମାନିଦେଲା ନା, ପିଟଲା, ପଥର ପିଟଲା, ତୁଇ ବି ପଥର ଖବଡ଼ା। ଇ। ଆହା, ଆହା। ଆହା, ପୁରା ବିଗିଡ଼ି ଦେଲା ରେ। ଏ, ଇ ମାର ଦେଲା ନା। ଏ, ଢେକଲ ନା ମାର, ହାତେ ଫାଇଟେ ପିଟ। ଏନେ ଦୌଡ଼ିକିରି ଫାଇଟେ ପିଟେ ଦେଖି। ମୁହଁ କାନ ଫାଟତେ। ସୁଟିଂ। ଦେ, ଇ ବି ଦାଦା କେନ୍ତା କରୁଛେ, ତୋର ଭାଇ ରକତ ବାହାରତେଲେ ପିଟିଛେ। ହେ ବୋ, ଆମର୍ ଖରା ଦିଦି ହେ ହାର ମାନୁଛେ, ପିଟବୋ ତାକେ। ଲହଡ଼ା ବଲାର ପିଟ, ଦୁରକୁଟା ତେଲ। ଏ କାନ୍ଦୁଛେ, ସେ ନାଇଁ କାନ୍ଦବା, ହିମ୍ମତ ବାଲା। ଇ ଆକ୍ଚୁଆଲି ନା, ପୁରା ବରକସ୍ ଠୁକିଲା। ବରକସ୍ ଠୁକିଛେ, ଆର୍ ତାର ଇ କେଦିନ ଘେସରେ, ଘେସରେ, ଘେସରେ ପିଟିଛେ ତାର, ଆର୍। ପୁରା କାନ୍ଦି ପକେଇଦିବା। ହଟ୍। ଆରେ ଏ ପୁରା ସଦା ବାହାରିକି ବ୍ଲଡ ଦେ। ଦେଖା ନା, ତଲ୍ କରା ଦେ। ଇସ୍, ଇସ୍। ଛାଲ ଛାଡ଼ି ଯାଇଛେ। ଇଏ ପୁରା ଛାଲ ଛାଡ଼ି। ଇଏ ହୁଡ଼ତେ ହୁଡ଼ତେ ପିଟି। ପୁରା ଛାଲ ଦେଖି, ଦେଖି ଆରେ। ଦେଖ, ତୋର ଭାଇ କେନା ପିଟି, ତୁଇ ରକ୍ସ ଦବୁ କାଣା ରେ? ଦୁଶମନ ହବୁ କେଁ? ମଜା ଦେଖୁଛେ ବୋ, ଇ ହସୁଛେ। ଇଟା ଇ କାଣା କରବା? ମୁଁ ମୋର୍ ଭାଇ ଥିଲେ କେନ୍ତା ପିଟତି ଜାନିଛୁ ତାକେ? ହେତିକି। ରକତ ବାହାର ଦେଲେ ପିଟି ଦେଇ ତାକେ, ମୋର୍ ଭାଇ ଥିଲେ। ତୁଇ ତ ତାର୍ ବୁହେନ ହଉଛୁ, କିଛି କରି ନାଇଁ ପାରବା। କିଛି ନାଇଁ କରି ପାରବା। ଯା ଠୁକବୁ ଯା। ମୁହଁ କାନ ଫଟା ଦେଲି। ଇ ଏରିଆ କହବାର କଥା ହୋ, ପିଟି ପୁଟା। ଯା ବୋ କହ, ତାକେ ପିଟି ନାଇଁ ଲାଗେ କେଁ? ତମେ ଦୁଇଟା ମିଶିକିରି ପିଟ। ତମେ ଦୁଇଟା ମିଶିକିରି ପିଟ। ମିଶିକିରି ନା ପିଟି ପାରବା। ଦୁଇ ଲୋକ ମିଶିକିରି ପିଟି ନା ପାରବା, ଏକଲା ଅଛେ। ଏକଲା ବି ନା ପିଟି ପାରବା। ଏ, ପିଟ୍ ତ ଦୁହିକୁ ପିଟ୍, ଦେଖମା। ଠୁକ୍। ଦମ୍ ତୋର୍ ପାୱାର ଦେଖେଇ ଦେ। ତୋର୍ ପେଟେ ମାରିଛେ, ଦେଖା। ମୁଇଁ ଅଛେ ତୋର୍ ସାଙ୍ଗେ। କାଣା ହେଲେ ମୁଇଁ ବଞ୍ଚାମି, ଚାଲ୍, ଠୁକ୍। ଇ ବା ମଲା ଇହାନି ରେ। ଦୁହି ଜଣକୁ ଠୁକବା ଇହାନି। ଦୁହି ଜଣକୁ ଠୁକବା ଇହାଦେ। ଆ, ମୁଇଁ ତୋ ସପୋର୍ଟରେ ଅଛେ, ଆ। ଇ ଢେଲ୍ ମାରିନେ ବା, କିଛି ନାଇଁ କରି ପାରବେ କାଁ ବୋ? ହେ, ଇ କିଛି। ଚାଉଲ ନା ଦେବା। ମୁଇଁ ତୋ ସପୋର୍ଟରେ ଅଛେ, ଆ, ଲଢ଼ମା। ଠୁକ୍। ଦୌଡ଼ି, ଏ ଦେଖ। ଦୌଡ଼ି ଦୌଡ଼ି ପୁରା ଠୁକ୍ ଏନ୍ତା ପୁରା। ଠୁକ୍। ହେଟା ବଢ଼ିଆ, ସେଟା ଅନ୍ୟାୟ ହେଇଗଲା, ହେ କି ନି? ଅନ୍ୟାୟ କରିଦେଲା। ଇ ବୁପରା, ଘରକେ ଯା, ତୁଇ ଘରକେ ଯା। ଆ। ଆକ୍ଚୁଆଲି ତୁଇ ହାର ମାନିଦେଲୁ, ଯା ଘରକେ ଯା ଏଥର। କାନ୍ଦବୁ ଯେ ଘରେ, କାଁ କରବୁ? ମୁଇଁ ତୋର ସପୋର୍ଟରେ ଅଛେଁ, ଠୁକ୍ ଦେବି। ହଁ, ଡାକୁଛି ଦେଖ, କେତେ ପାୱାର ଦେ ୟାର, ତୁଇ ଡରା ଦେ। ଡରା, ଡରା। ଦେଖ, ଦେଖ। ଡାକୁଛେ ପରା ଦେଖ। ଢେଲ୍ ମାରଲା ପରେ ତୁତେ। ଆର୍ କାଣା, କିଛି ଉଖୁଡ଼େ ନା ପାରଲା, ଯା। ଖେଲ୍ ଖତମ୍ ହେ। ମୁଇଁ ତୋର ସପୋର୍ଟରେ ଅଛେଁ ବୁଆ। ହେ, ନିକି ହଉଛେ, ତୋତେ ମୁଇଁ ସପୋର୍ଟରେ ଅଛେଁ, ତୁଇ ଠୁକମା। ଆ। ମୁଇଁ ଆନମି ର, ଲୁଡ଼ି ର। ମୁଇଁ ଚଢ଼େମି ନାଇଁ, ଆନଲେ ଗଲା। ଆମେ ଖେଲମୁ ନା ବୋ ଆନଲେ, ତୁଇ ନାଇଁ ଖେଲମୁ, କହିନି। ଯା, ହା, ହା, ପୁରା। ଏ ନାଇଁ ଖେଲମୁ। ବହୁତ ଠୁକଲା ବୋ ବୁରାକେ। ଖେଲବାର ନାଇଁ ନ ବି। ଆହା। କେନ୍ତା ପିଟି ଦେଖ ରେ, ଆହା। ଇ ବୁଆ। ଇ ବି କିଛି ନାଇଁ କରି ପାରବାର, ଦେଖ ତ। ଦେଖ, ଆ ବାଲା ନା ଦେଖ। ଏ ଦେଖ, ପିଟ୍ ତୋର ଦେଖ, ଥାପଡ଼େ ପିଟ୍ ତ, ମୁଇଁ ଅଛେ ତୋର ସାଙ୍ଗେ। ଆ। ଆ। ଆ, ଏ ତୁଇ ବି ଠୁକ୍। ନାଇଁ ପାରବାର, ନାଇଁ ପାରବାର। ହେଲେ ଏକଲା ପିଟବାର ଲୋକ୍ ହେ। ଏକଲା ପିଟବା ହେ, ଏକଲା ପିଟବା, ସପୋର୍ଟ। ଠୁକ୍ ରେ, କାଣା ଏନ୍ତା ଠିଆ ହେଇଛୁ, ଏନ୍ତା ଠିଆ ସଙ୍ଗେ କି ଠୁକସନ୍ ଦେଖି ଡାଇରେକ୍ଟ, ମୁହଁ କାନ ଫଟା ଦେଲେ ପିଟ। ଠୁକ୍, ଠୁକ୍, ତାର ପୟାଡ଼େ ଠୁକ୍। କବାଡ଼ି। ଦେଖ, ଠୁକ। ଏ, ତୁଇ ବି ହୁଡ଼ ରେ। ନାଇଁ ଦେଖବାର, ହାଡ଼େ କି ଯାଅ, ହାଡ଼େ କି ଯାଅ, ହାଡ଼େ କି ଯାଅ, ହାଡ଼େ କି ଯାଅ, ହାଡ଼େ କି ଯାଅ। ହୁଡ଼ା ହୁଡ଼ି ହେଇକରି ହୁଡ଼ତ ବୋଲେ ସିନେ ମଜା ଲାଗତା, ତାକତ ବଢ଼ତା। ଏ ଯା, ଲଢ଼ାଇ ଠୁକ, ଠୁକ ଯାଇକରି ଠୁକ, ଯାକ ହାତେ ଠୁକ, ଯାକ। ଠୁକ, ଠୁକ। ଚପଲ ଦି ପିଟ, ଚପଲ ଦି ପିଟ, ବାସ୍, ଚପଲ ଦି ପିଟ। ଚପଲ ଦି ପିଟ, ଚପଲ ଦି ପିଟ। ଯେ ଜିତବା ତାକେ 10 ଟଙ୍କା ଦିଆଯିବା। ଏ ଦେଖ, ଉଣ୍ଡ, ମୁଇଁ ତମକୁ 10 ଟଙ୍କା ଦେମି, ଚାଲ। ପ୍ରାଇସ୍। ପଇସା ମିଲବା ଏଇଟା, ଚାଲ। ଠୁକ ଏଇଟାକେ। ପିଟ ଦେ, ପୟାଡ଼ୁ ପିଟ ଦେ, ପୟାଡ଼ୁ ପିଟ। ଯା, ବୁବରା ପିଟି ଦେଲେ ରେ। ଏଇ ଦେ, ହେଲାନ ଦେଖ, ହେଲାନ ଦେଖ। ଦେଖ, ହେଲାନ ଦେଖ। ଦେଖ। ଦେଖ, ଦୋନ ହେଲାନ ଦେଖ। ଏତେକେ ପିଠ ରେ ଏନ୍ତା ପିଠ ଥାପଡ଼େ ଲବଡ଼ା, ତୁ କିଛି ନାଇଁ ପାରବା। ନାକେ ଦମ। ଆର୍ ପିଟ ରେ। କବାଡ଼ି ଖେଲି। ଠୁକ, ଠୁକ। ଏନ୍ତା କର, ଏ ଆଦିତ୍ୟ, ଏନ୍ତା କର, ଏନ୍ତା କର, ଏନ୍ତା କର। ବାସ୍, ବାସ୍, ବାସ୍। ବାସ୍। ଦେଖ, ଦେଖ। ଦେଖ, ପିଟ ରେ। ଇ ବୁବରା କାନ୍ଦଲା ନ। ଇ ମା, କାନ୍ଦଲା ନ। ସୁଧା ରଖ। ଏ ଦେଖିଆ, ଦେଖିଆ, ଏ ଦେଖିଆ, କୋକି ଦେଖିଆ। ଠୁକ ରେ, ଠୁକ ରେ, ଠୁକ ରେ, ଠୁକ ରେ, ଠୁକ ରେ, ଠୁକ ରେ, ତାର ମାଣା ପିଟ ରେ, ପିଟ। ଠୁକ ରେ। ଏନା ଯା ରେ, ମୁଇଁ ଶିଖୋ, ଏନା ଯା ରେ, ଏନା ପୁରା ଯା, ଯା, ଯା। ଦେଖ, ଖାଲି ରକତ ବାହାରୁଛେ। ଯା, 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 ତୁଇ କମିଂ ହରେ, ତୁଇ ଡାକୁଛୁ। ନା ମାର, ତୁଇ ଯା, ହାତେ ମାରବୁ, ଯା, ତୁଇ ରକତ ବାହାର। ତୋର ବୁଆକେ ଦେଖାମି ର, ଲବଡ଼ା ର। ତୋର ବୁଆକେ ଦେଖାମି। ତୁଇ କାଣା କରୁଛୁ? ଏ ଦେ, ଆଲେ ଦେ, ବସିଛେ। ପିଠି ଦେଖ, ପିଠ। ର, ଏ ଫେର୍ ତ ରକତ ବାହାର କଲାନ, ଫେର୍ ତ ରକତ ବାହାର କଲାନ। ଫେର୍ ତ ରକତ ବାହାର କଲାନ, ଏ ଦେଖ, ଏ ଦେଖ, ଇଆଡ଼େ, ଇଆଡ଼େ ଦେଖ ନ, ଏ ଦେଖ, ରକତ ବାହାରଲା। ଏ ଦେଖ, ପିଟ ରେ।